རྒྱས་ཚང་མ་ལ་ཇུ་ལེ། དེ་རིང་ཡང་ཉེ་ཆ་ཚང་མའི་མདུན་ན་ཏེ་ནེ་ཀོང་རེས་པར་ཊི་གླེ་ཕྱོགས་ན་ཏེ་ནེ་ང་ན་ཉེ་གྲོགས་པ་ཏེ་ནེ་གླེ་གོང་མའི་སྤྱི་འཐུས་ནོ་ནོ་ཚེ་དཔག་ལེ། ཕིང་རྩ་ན་སི་སྤྱི་འཐུས་ནོ་ནོ་དོན་གྲུབ། ཏེ་ན་ཙོགས་ལ་གསར་སྤོ་རྩ་ན་སི་སྤྱི་འཐུས་ནོ་ནོ་སྨན་བླ། ཏེ་ནེ་ང་ཞ་ཚང་མ་ཉེ་ཞ་བརྒྱུད་དེ་ཏེ་ནེ་ལ་དྭགས་མི་མང་ལྷན་རྒྱས་ལ་ཏེ་ནེ་མདང་དེ་རིང་ཅི་ཆེན་ཡོད་ཁན་ནི་གནས་སྟངས་ཤིག་ཁུར་ཏེ་མཇལ་ཏེ་ཨིན། དམིགས་བསལ་ལི་ཏེ་ནེ་མི་མང་ལྷན་རྒྱས་ཚང་མ་ཐུགས་རྒྱུས་ཨིན་ནོག། མདང་རྒྱ་གར་རི་འཛོམས་ར་ཡོག་མའི་ནང་ང་ར་ཧུལ་གྷན་དྷི་སྐུ་མདུན་ནི་ལ་དྭགས་སི་ནང་ང་ཨེ་ཇོརན་མེན་མོ་ཤན་ཅིག་བརྒྱུད་དེ་ལ་དྭགས་སི་སྐོར་ལ་གྲོས་བསྡུར་ཅོ་ཅེས་སི་ཕི་ཡ་ཞུ་བ་རིག་ཕུལ། ཀའོ་གཞུང་སྲུལ་པའི་ཕྱོགས་ན་ཏེ་ནེ་ཏེ་ལ་དབང་ཆ་མ་ཐོབ། ཏེ་སྐོར་ལ་དམིགས་བསལ་ལི་ཏེ་ནེ་དེ་རིང་ཉེ་ཞ་བརྒྱུད་དེ་ཡུ་ཨིན་པོ་ཅི་ཨིན་ནོག། ཏེ་ནེ་ག་ཟུག་ག་སོང་ཨི་སྤེ་ར་ཏང་ཅེས་པོ་ག་ན་གོ་ཟུག་སོང་ཅི་སྐྱོད་ཟེར་ཁན་ནི་རྒྱུ་མཚན་ན་མཉམ་པོ་ཏེ་ནེ་ཡུ་ཨིན་པོ་ཅི་ཨིན་ནོག་པོ་ཞུ་ཅེས་ལ་ཏེ་ནེ་ང་ན་མཉམ་པོ་ཏེ་ནེ་ཀོང་རེས་སི་སྤྱི་འཐུས་ལྷན་རྒྱས་ཤིག་ག་བཞུགས་ཏེ་ཡོད། ཏེ་ནེ་ངས་ཞུ་བ་ཕུལ་ལེན། ཏེ་ནེ་སྤྱི་འཐུས་ངུན་ན་མ་མདོར་བསྡུས་ཤིག་ཨིན་ན་ཏེ་ནེ་མི་མང་ལྷན་རྒྱས་ལ་མདང་ར་ཧུལ་གྷན་དྷི་སྐུ་མདུན་ནི་ཅི་བརྩོན་འགྲུས་ཤིག་མཛད་ཀྱག་ཡང་ཏེ་བོ་ཅི་ཕི་ཡ་དྲང་པོ་མ་ལུས་ཀྱག་ཏེ་སྐོར་ལ་མདོར་བསྡུས་ཤིག་མི་མང་ཚང་མའི་མདུན་ན་བོར་ཅེས་ལ་ཞུ་བ་ཕུལ་ལེན། ནོ་ནོ་ཚེ་དཔག། ཚང་མ་ལ་ཇུ་ལེ། ཏེ་ཚང་མའི་སང་ང་ལ་ངས་ཅང་མ་ཟེར་ར་ང་ཏང་དག་ས་ཨེ་ཇོརན་མེན་མོ་ཤན་བོ་ཁོ་རང་ཅི་ནོག་ཟེར་ཁན་བོའི་ཀ་ངས་ཙ་པིག་ཞིག་ཌི་ཊེལ་ཅིག་ཆུན་ཅིག་ངས་མི་མང་སི་ཕི་ཡ་ཕུལ་ལེན། ཨེ་ཇོརན་མེན་མོ་ཤན་བོ་ང་ཏང་དག་ས་ཨིན་ཌི་ཡའི་ཌེ་མོ་ཀྲེ་སི་ནང་ང་ཀོན་སི་ཊི་ཊུ་ཤན་ནི་ནང་མ་ནེ་ཊུལ་ཁག་ཅན་ཅིག་ཨིན་ནོག། ཀ་བོ་ན་ང་ཏང་སྤེ་ཤལ་མ་ནེ་ཨར་ཇེནཊ་ཅ་ལག་ང་ཏང་དག་ས་རྒྱ་གར་རི་ནང་ཅི་མེ་ཊར་ཅིག་ཌིས་ཀས་ཅོ་དགོས་ཤེས་ཡོད་ན་ག་ཏོ་ཏེ་མེ་ཊར་བོ་ཌིས་ཀས་ཅོ་ཅེས་སི་ཕི་ཡ་འོ་ཏེ་མོ་ཤན་བོ་ང་ཏང་པར་ལི་མེནཊ་ནང་པྲེ་ཛེནཊ་ཅོ་ཨིན་ནོག། ཀ་བོའི་ཕི་ཡ་ཀམ་སེ་ཀམ་མེམ་བར་ཨོཕ་པར་ལི་མེནཊ་50འི་སའིན་མ་ཐག་ཆད་དེ་དགོས་ས་ནོག། ད་ང་ཏང་དག་ས་ཨི་མེ་ཊར་བོ་ཨར་ཇེནཊ་མེ་ཊར་བོ་དག་ས་ཅི་ནོག་ཟེར་ན་ག་ཏོ་ང་ཏང་ཚང་མ་རྒྱུས་ཨིན་ནོག། གཅིག་ད་ང་ཏང་སིགསྠ་ཤེ་ཌུལ་སི་ཊེཊ་ཧུཌ་ཨལ་ཊི་མེཊ་ཌི་མཱནཌ་བོ། ཏེ་སྟིང་ནེ་ང་ཏང་དག་ས་ཀ་ཟུག་གི་བྱང་ཐང་སའིཌ་ལ་བོར་ཌར་རི་ཀ་ང་ཏང་ཀ་ཟུག་རྒྱ་མི་ཚངས་ཏེ་ཡོངས་སོད། ཏེ་སྟིང་ནེ་ང་ཏང་ལུག་ནང་ང་ཏང་པཤ་མི་ན་གོཊས་གུན་ཁོང་ནི་ན་དག་ས་ཨ་ཟུག་གི་པེས་ཅར་ལེནཌ་གུན་ཀ་ཟུག་གི་ཁ་ཏམ་ཅན་ཆ་རུག། ཏེ་ཀ་ང་ཏང་ར་ཧུལ་གྷན་དྷི་ཏེ་མོ་ཤན་བོ་ཨ་ཟུག་ཅོས་ཏེ་བོར་ཙང་། ད་ཨི་ང་ཏང་ཨེ་ཇོརན་མེནཊ་མོ་ཤན་བོ་ང་ཏང་ཙ་པིག་ཞིག་ལེ་མོ་ཅོས་ཏེ་མ་ཌི་ཊེལ་ཨིན་ན་ཆ་ན་མཉམ་པོ་ཁྲིག་རག། ཨེམ་པི་50འོ་ས་ཀྱག་ཀ་ཀོང་རེས་ལ་ཡོད་ཀྱག། ཀོང་རེས་ཨི་མོ་ཤན་བོ་པར་ལི་མེནཊ་ན་མུབ་ཨང་ཅོ་ཅེ་ནོག། མ་གར་ཨས་ལི་ཨི་ཀ་རེས་པོན་སི་བི་ལི་ཊི་བོ་ངས་བསམ་པས་ན་བི་ཇེ་པི་པར་ཊི་ཁོ་ར་ཡོང་འདུག། ཅི་ཟེར་གི་དག་ས་ང་ཏང་པར་ལི་མེནཊ་ལོག་ས་བྷའི་ཅེར་མེན་བོ་ང་ཏང་ཨོམ་པར་ཀཱཤ་བིར་ལ་བཞུགས་སེ་ནོག། ཁོང་ནི་ཤོལ་ཌར་རི་ཀ་པུ་ར་ཨི་ཌིས་ཀྲེ་ཤ་ནེ་རི་པ་ཝར་བོ་ཡོང་འདུག་གི་ཁོང་ནི་ཨི་མོ་ཤན་བོ་ཨེག་སེབ་ཅོ་ན་མི་ཅོ། ངས་ཞུ་བ་ཕུལ་ཨིན། ང་ཏང་མེམ་བར་ཨོཕ་པར་ལི་མེནཊ་ཀ་འཇམ་དབྱངས་ཚེ་རིང་རྣམ་རྒྱལ་ལ་གི་ཁོང་ནི་ང་ཏང་ཅེར་མེན་ཨོམ་པར་ཀཱཤ་བིར་ལ་སྐུ་མདུན་ན་སྤེ་ར་སལ་ཏེ་ཨི་བོ་པར་ལི་མེནཊ་ན་ཌིས་ཀས་ཅོ་ལ་བོར་ར་མཛད་བཅུག་ཅེས། ཅི་ཟེར་ན་གི་ང་ཏང་ལ་དྭགས་སི་ཧིས་ཊི་རི་ན་ཨི་བོ་གོ་མ་ནང་ཨིན་ནོག་གི་ང་ཏང་ཨི་ཨེ་ཇོརན་མེནཊ་མོ་ཤན་ཟེར་ཁན་ཅིག་ང་ཏང་ཨེམ་པི་ཅིག་གི་ཨ་ཀ་མུབ་ཅོས་སེ་ནོག། ཨེ་ཇོརན་མེནཊ་མོ་ཤན་ཨིན་ན་ནང་ས་ན་ཟེར། གན་ཊ་2ནང་ཕེད་ཀམ་སེ་ཀམ་ཨི་ཀ་ཌིས་ཀ་ཤན་ཆ་དགོས་ས་ནོག། ཀ་བོ་དག་ས་ཚུགས་པའི་ལ་དྭགས་སི་ཧིས་ཊི་རི་ན་མ་ནེ་མ་སོང་ཀྱག། ཅ་ཧེ་ཨི་ང་ཏང་སིགསྠ་ཤེ་ཌུལ་ལི་ཀ་ཆེན། སི་ཊེཊ་ཧུཌ་ལི་ཀ་ཆེན། ང་ཏང་རྒྱ་མི་ཚངས་གཏོང་ཅེས་སི་ཀ་ཆེན། མར་ཌིས་ཀ་ཤན་ཆ་ཅེས་པོ་པར་ཊི་མ་ལྟ་པར་ཊི་སང་གྱེན་ལ་ལངས་ཏེ་ང་ཏང་ལ་དྭགས་སི་ཕི་ཡ། ལ་དྭགས་སི་ཕི་ཡ་ཉེ་རེ་མེམ་བར་ཨོཕ་པར་ལི་མེནཊ་སབ་ཨི་བོ་ཀ་ཟུག་ཉན་ཏེ་ཡང་ཨི་ཌིས་ཀ་ཤན་བོ་ཆ་བཅུག་ག་ཟེར། ཉེ་ཞའི་པར་ཊི་མོལ་ཨིན་ནོག་གི་ཨི་ཀ་ཌིས་ཀ་ཤན་དགོས་ཤེས་ཨིན་ནོག། ང་ཏང་སི་ཊེཊ་ཧུཌ་ལི་ཀ་ཌིས་ཀ་ཤན་དགོས་ཤེས་ཨིན་ནོག། སིགསྠ་ཤེ་ཌུལ་ལི་ཀ་ཌིས་ཀ་ཤན་དགོས་ཤེས་ཨིན་ནོག། ད་ཉེ་ཞའི་ཨི་ཊའིམ་བོ་ཨིན་ནོག། ཌིས་ཀ་ཤན་ཆ་བཅུག་པར་ལི་མེནཊ་ན་ཏེ་སྟིང་ནེ་ང་ཏང་ཨི་ཀ་ཌིས་ཀ་ཤན་ཀ་ཅི་བིང་ཡ་ནང་ཁུལ་སྟིང་ངེ་སྤེ་ར་ནོག། མ་དག་ས་ནང་ཨི་ཀ་ཌིས་ཀ་ཤན་བོ་ཆ་བཅུག་ཅེས་པོ་མ་ཟ་རུ་རི་ཨིན་ནོག། ཏེ་ནེ་ཡང་སྤེ་ར་ཅིག་ང་ཏང་ཨི་ཀ་ཆུ་ན་ག་ཏུང་ད་ང་ཞ་ཀོང་རེས་སི་ཀའུན་སི་ལར་Ladakh Autonomous Hill Development Council ང་ཞ་ཀོང་རེས་སི་ཀའུན་སི་ལར་ཚང་མ་ཨི་ཟུག་ཞིག་ཅི་སོང་གི་ང་ཞ་སོང་སྟེ་ར་ཧུལ་གྷན་དྷི་ང་ཏང་ལ་དྭགས་སི་ཨེམ་པི་ཨིན་མན་ཁན་ཅིག་ག་ཡང་ཨེམ་པི་ཅིག་ག་སོང་སྟེ་ང་ཞ་ཨི་ཟུག་ཞིག་ཞུ་བ་ཅི་ཡ་ཅོས་པིན་གི་ང་ཏང་ཨི་ཙོགས་ཨེ་ཇོརན་མེནཊ་མོ་ཤན་ཅིག་ཅོས་སིགསྠ་ཤེ་ཌུལ་གི་ཌིས་ཀ་ཤན་ཅིག་ཆ་བཅུག་ཟེར་ཁན་བོ་ང་ཞ་ཌིས་ཀ་ཤན་བོ་ཨོ་ཏེ་རི་ཀུ་ཨེསཊ་བོ་ང་ཞ་ཆ་ཅེས་པེ་ཅི་ཡ་སོང་ཟེར་ན་ག་ཏོ་ང་ཞ་ཚང་མ་རྒྱུས་ཨིན་ནོག། ང་ཏང་དག་ས་རི་སེནཊ་ལི་ང་ཏང་ལ་དྭགས་བན་ཟེར་ན་ང་ཏང་ཅོས་ཀྱག། ཏེ་ཅོས་ཏེ་སྟིང་ནེ་ང་ཏང་མེམ་བར་ཨོཕ་པར་ལི་མེནཊ་ང་ཏང་པར་ལི་མེནཊ་ན་ ཨ་ཟུག་ག་ཁོ་ནི་སྤིཆ་ནང་ང་ཏང་ཅོས་ཏེ་ནོག་གི། དེ་ཟ་ནེ་ང་ཏང་ཀ་ཟུག་ང་ཏང་ལ་དྭགས་སི་ཌི་མཱནཌ་བོ་ཨིན། ལ་དྭགས་གཅིག་སོང་སྟེ་གོ་མེ་ནང་ང་ཏང་སི་ཊེཊ་ཧུཌ་ཟེར་ནང་ང་ཏང་བིང་ཏེ་ནོག། ཀ་ང་ཏི་ཀོང་གྲེས་པར་ཊི་སཔོར་ཊ་ཡང་ཅོས་ཏེ་ནོག། དེ་ཁྲོས་པོ་པར་ལི་མེནཊ་ནང་མ་ནེ་བིང་མ་བིང་ཡ་ནོག། ཁོ་ནི་སིགསྚ་ཤེ་ཌུལ་ལའང་མ་མོལ་ལ་ནོག། ཁོ་ནི་on the lines of Sixth Schedule ཟེར་ནང་ཡང་སིརཕ་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཟེར་ནང་ཁོ་ནི་མོལ་ལིན་སོང་སྟེ་ནོག། དེ་སོང་པ་སང་ང་ཞ་ཐུགས་ཤིག་ཚོར་གི་ལ་དྭགས་སི་མི་གུན་ནི་བསམ་བཟོ་ཅིན་ཨ་སི་ལི་ཌི་མཱནཌ་བོ་ཅི་ཡིན་དེ་པུ་ར་རྒྱ་གར་ལ་མངོན་བཅུག་ཅེས་པའི་ཕི་ཡ་ཀ་འཇམ་དབྱངས་ཚེ་རིང་རྣམ་རྒྱལ་ལ་ལྡེ་མིག་ལས་མ་ཟད་དེ་ཕི་ཡ་ཡང་ང་ཏང་མེམ་བར་པར་ལི་མེནཊ་ཅིག་ཞུ་བ་ཕུལ་ཏེ་ཁོང་ངོ་ན་བདེན་པའི་ལ་དྭགས་སི་ཌི་མཱནཌ་གུན་ཅི་ཡིན་དེ་ཅོ་ཅེས་པོ་ང་ཡང་མ་ཁག་ཅན་ཚོར། དེ་ནེ་རྟིང་མ་ཀ་ཡིན་ངས་དེ་ན་ཡང་གུན་ནི་ཞུ་བ་ཕུལ་ཡིན། ཀ་འཇམ་དབྱངས་ཚེ་རིང་རྣམ་རྒྱལ་ལ་ལ་དྭགས་སི་མེམ་བར་པར་ལི་མེནཊ་ཨི་ཌི་བེཊ་པོ་ཨི་ཌིས་ཀ་ཤན་པོ་པར་ལི་མེནཊ་ནང་ཆ་བཅུག་ག་ཟད། ཨི་མོ་ཤན་པོ་པར་ལི་མེནཊ་ནང་པྲེ་ཛེནཊ་ཅོ་ནང་མཉམ་པོ་ལོག་ས་བའི་སྤི་ཀར་ལ་ང་ཏང་ཀ་ཟུག་རི་ཀུ་ཨེསཊ་ཅོ་ནང་ཀ་ཟུག་ཨ་ཟུག་ཅོ་ཟེར་ནང་ཨི་ཌི་བེཊ་པོ་ཆ་བཅུག་ག་ཟད། ཡུ་ང་ཏང་པར་ཊི་གཅིག་གི་ཕི་ཡ་མ་ནོག། ཡུ་ང་ཏང་ལ་དྭགས་སི་གང་པོའི་ཕི་ཡ་ནོག། ཀ་ས་ཇུ་ལེ། མི་མང་ལྷན་རྒྱས་ཚང་མ་ལ་ཇུ་ལེ། དེ་ནེ་གུག་ཌིས་ཊྲིཀ་པྲེ་སི་ཌེནཊ་ཀ་རིག་འཛིན་ནང་དེ་ནེ་ངའི་Ladakh Autonomous Hill Development Council ལི་སྤྱི་འཐུས་ངའི་གྲོགས་པོ་ནེ་མོལས། དེ་ནང་ཙོགས་ལ་ངའི་སྤེ་ར་ཆང་ཆུང་ཨེཌ་ཅིག་ཅོ་ཡིན་ཚང་མ་ཁོ་ནེ་དེ་ཀ། ལེ་ཀིན་དེ་ཨེཌ་ཅོས་སང་སྔན་ལ་དེ་ནེ་ཚགས་པར་བརྒྱུད་དེ་ངའི་ཀོང་གྲེས་པར་ཊི་ཚང་མའི་ཕྱོགས་ནེ་ར་ཧུལ་གྷན་དྷི་ཡ་སྙིང་ནེ་ཐུགས་རྗེ་ཆེ་ཞུ་ཅེས་ཨིན། དེ་ནེ་ཁོང་ནེ་ཨི་ཙམ་ཤོརཊ་ནོ་ཊིས་ཨིན་ན་ང་ཞ་དང་ལྡི་ལི་ཡ་ཡོད་ཟ་ནེ་ཁོང་ནེ་མ་ནེ་མི་ནཊ་40 ང་ཡ་ཊའིམ་སལ། དེ་ནེ་དེ་ཌིས་ཀ་ཤན་ངའི་ལགས་སེ་ང་ཏང་ལ་དྭགས་སི་ཅི་ཅི་དེ་རིང་དོན་རྩ་ཡོད་དེ་ཀ་མ་ཞིབ་ཤལ་ཅོས་ཏེ་ཁོང་ནེ་སི་ཊ་ཌི་ཟད། ཁོང་ནེ་ཡུལ་ཀ་སི་ཊ་ཌི་ཊིམ་བོརས། དེ་ནེ་དེ་སི་ཊ་ཌི་ཅོས་ཏེ་སྟིང་ནེ་དེ་ནེ་ཨི་ཙམ་ཊའིམ་ཉུང་ཅིག་ན་དེ་ནེ་འཛོམས་ར་ཡོག་མེ་ན་དེ་ནེ་ང་ཏང་ཨེ་ཇོར་མེནཊ་མོ་ཤན་ཅིག་མུབ་ཅོ་ཅེས་པོ་ང་ཞའི་ཕི་ཡ་མ་ཨེ་ཅིབ་མེནཊ་ཆེན་མོ་ཞིག་ཚོར། ཅི་ཟེར་ན་དེ་རིང་ཨི་ཟུག་རྒྱ་གར་རི་ཡུལ་ཆེན་མོའི་ནང་ཀ་ན་1.3་བི་ལི་ཡན་མི་ཞིག་འདུག་གི། དེ་ནང་ཁུག་དེ་ཟུག་ཡུལ་ཆེན་མོ་ཞིག་ནང་ཁུག་ནི་ཡང་ལ་དྭགས་ཙོགས་ཀ་མ་མི་རིགས་ཉུང་ཅན་ནི་ཡུ་ནི་ཡན་ཊེ་རི་ཊོ་རི་ཨིན། དེ་ནེ་ང་ཏང་གུན་ནི་ཕི་ཡ་པར་ལི་མེནཊ་ནང་གྷན་ཊ་2 ནང་ཕེད་ང་ཏང་སིགསྚ་ཤེ་ཌུལ་ཐོབ་དགོས་ཤེས་ཟེར་ནོག། ང་ཏང་སི་ཊེཊ་ཧུཌ་རི་ཀ་ཌིས་ཀ་ཤན་ཅོ་ཅེས་སི་ཨི་མང་བོར་ཅེས་ལ་དེ་ནེ་ངའི་ཚང་མའི་ཕྱོགས་ནེ་སྙིང་ནེ་ཐུགས་རྗེ་ཆེ་ཞུ་ཅེས་ཨིན་ཡ་ལེ། གཉིས་པ་ཀ་ཟུག་ང་ཏང་པོ་ལི་ཊིཀས་ཡ་པོ་ལི་ཊི་ཤན་ཞུ་བ་ཅིག་པོ་ནི་ང་ཏང་མི་མང་སི་དཀའ་ངལ་སེལ་ཅེས་པོ་ཧ་མེ་ཤ་བོ་ཊམ་ཊུ་ཊོབ་ཆེད་ཅོ་ནོག་ཧ་ལ་ལེ། མི་མང་སི་དཀའ་ངལ་གྷ་རཱས་རུཊ་ལེ་ཝལ་ཅིག་ག་ཅི་འདུག་དེ་གྱེན་ནེ་གྱེན་ནེ་ང་ཏང་སོ་ལུ་ཤན་ཆེད། དེ་ནེ་དེ་ཙོགས་ཚིར་ཀ་ཞིག་ནང་ཡང་པོ་ལས་འགྲུལ་ལ་ཅིག་པོ་ནི་དེ་ནེ་སྲིད་པོ་མ་སྟན་ཅི་ཅན་ནི་སྲིད་ཅིག་དང་ཡང་མི་མང་ལ་ཕན་ཅེས་སི་སྲིད་ཅིག་ང་ཏང་ཐེར་ཧ་ལ་ལེ། ལེ་ཀིན་ཨུལ་ཊ་གྱུར་ན་ཊོབ་ཊུ་བོ་ཊམ་ཡ་ནི་ཁེ་ཏོག་ནེ་ཌའི་རེག་ཤན་ཁེ་ཏོག་ནེ་ཨོར་ཌར་དང་ཁེ་ཏོག་ནེ་ཀོན་ཊྲོལ་ཅིག་ཡོང་བ་ཅིག་པོ་ནི་དེ་ནེ་སྤྱི་ཚོགས་པོ་ཞིག་ཅེས་ཤིག་མ་ནེ་ཡ་སྤྱི་ཚོགས་སི་ཨ་གེནསྚ་ཆ་ཅེས་མ་མང་པོ་ཆ་རུག་ཟེར་ཁན་ནི་སྤེ་ང་ཏང་པོ་ལི་ཊི་ཀལ་སའེན་ཊིསྚ་མ་མང་པོ་ཀྱ་ཐིའོ་རིསྚ་མ་མང་པོ་ནེ་དེ་གུན་ང་ཏང་སི་ལིང་ཅིག་དང་ནོག་ཧ་གོན་ཅིག་དེ་ནོག་ཧ་ལ་ལེ། སོང་པ་ལ་དྭགས་སི་ཀོན་ཊེགསྚ་པི་ན་རེ་བ་ཡོད་པིན། ང་ཏང་ཨི་ལེག་ཤན་གུན་ཆ་ཟ་ནེ་པར་ཊི་སུ་ཨིན་ནང་ཅའེ་ཀོང་གྲེས་ཨིན་འགྲོ་ཨམ་ཨཱདམི་ཨིན་འགྲོ་བི་ཇེ་པི་ཨིན་འགྲོ་ང་ཏང་ཨི་ལེག་ཤན་ཟ་ནེ་མེ་ནི་ཕེསི་ཊོ་ཟ་ནེ་ཀོ་ཤིཤ་ཚང་མ་བསྟན་ན་ཡོང་ནོག། ང་ཏང་བོ་ཊམ་ནེ་ཊོབ་ཁྱེར་ཅེས། དེ་ནེ་ཉེ་ཞ་ཚང་མ་རྒྱུས་ཡོད་འགྲོ། དེ་ཟ་ནེ་མེ་ནི་ཕེསི་ཊོ་ན་ཨང་དང་པོའི་ནང་སིགསྚ་ཤེ་ཌུལ་བོ་ཚང་མས་བོར་ཏེ་ཨིན་པིན། ཡུ་སུའང་དེ་རིང་ནོ་ཟེར་ཉན་ཅེས་མེད་ཀྱག། ལེ་ཀིན་སོ་དེ་མེ་དེ་སྤེ་ར་ཏེའོ་སོང་ཨི་ལེག་ཤན་བོ་ཀྲག་སྟེ་སྟིང་ནེ་ཀའོ་ང་ཏང་མི་མང་སི་དོན་རྩ་ས་ནེ་གྱེན་ལ་ཆ་དགོས་ཤེས་བོ་ཊམ་ནེ་ཊོབ་བ་ཆ་དགོས་ཤེས་ཏེའོ་མ་ཆ་ཁེ་ཏོག་ནེ་ཡོག་ག་བབས་ཤེས་སོང་ས་ལ་ལེ། ལྡི་ལི་པའོ་ནེ་ཅི་ཟེར་ཏེའོ་ང་ཏང་ལ་དྭགས་པེ་ཀ་ཨིམ་པོ་ཅོ་ཅེས་ཟ་བར་དསྟི་ཅོ་ཅེས་ཨེ་ཟུག་མ་མང་པོ་ཌི་སི་ཞན་མ་མང་པོ་ང་ཏི་དོན་རྩ་མེན་པ་ཁོ་ནེ་ཅི་དོན་རྩ་ཏེའོ་ང་ཏི་ཀ་ཕབ་ཅེས་པོ་ང་ཏང་མ་མི་འོས་པ་ཆེན་མིག་ཆ་ཐོང་། དེ་ནེ་ཨི་ལེག་ཤན་ནི་སྟིང་ནེ་ཁོ་དྲང་པོའི་སྤེ་ར་ནོག། ང་ཡ་ཨི་ལེག་ཤན་ནི་ན་རུ་ལིང་གོ་ཝར་མེནཊ་ཅིག་གི་ཀ་ཕོརམ་ཅོ་མ་ཉན། ཨོ་པོ་ཟི་ཤན་ནི་ཚུར་ལ་མི་མང་སི་སྐབས་དང་དེ་ནེ་མེ་ནི་ཕེསི་ཊོ་ན་ང་ཞའང་སིགསྚ་ཤེ་ཌུལ་བོར་ཏེ་ཡོད་པིན། དེ་ནེ་ང་ཞ་རང་བརྩོན་འགྲུས་ཅོས་ཏེ་ཧི་སབ་བི་ཀ་ཡུ་གཅིག་པོ་མེན་ཨི་སང་སྔན་ལ་དེ་ནེ་འཛོམས་ར་གོང་མའི་ནང་དེ་ནེ་ང་ཡང་ཨེམ་པི་ཨམ་བི་ཀ་སོ་ནི་གུན་ནི་སིགསྚ་ཤེ་ཌུལ་ལི་སྐོར་ལ་ཨི་ཤུ་ཁུར་ཏེན་པིན། དེ་ནེ་དེ་ཟ་ནེ་ཧའུས་སི་སྤི་ཀར་རི་ཨེམ་ཨེཆ་ཨེ་ཌའི་རེག་ཤན་ནང་བཏང་སྟེན་པིན། ལེ་ཀིན་ཡང་སོ་དེ་མེ་དེ་སྤེ་ར་ཏེའོ་སོང་ཨེམ་ཨེཆ་ཨེ་གུན་ནི་དེ་བོའི་ཀ་ཨེག་ཤན་ཅིག་མ་ནེན། དེ་སྟིང་ནེ་ད་ང་ཡ་ཡང་ད་ཡང་ཌེ་ཝེ་ལོབ་མེནཊ་མ་མང་པོ་ཆེན་མོ་ཆ་ཐོང་བ་ཅིག་པོ་ནེ་དེ་ནེ་ཡང་ཨི་ད་ལོའི་ཨི་སེ་ཤན་གུན་ནི་ན་པར་ལི་མེནཊ་སེ་ཤན་ཆ་ས་ཡོད་ན་དེ་ནེ་ར་ཧུལ་གྷན་དྷི་གུན་ལ་ཏེའོ་ཞུ་བ་ཞུས་ཏེན་གི་ང་ཞའི་ཨི་མི་མང་སི་དོན་རྩ་ཅི་ཡོད་ཀ་ང་ཞའི་འཐུས་མི་ལྡམ་ཁན་བོའི་པར་ལི་མེནཊ་ན་ཞུ་བ་མི་རུག་ཧ་ལ་ལེ། སོང་པ་སང་ཏེའོ་མ་ལ་དྭགས་སི་ཕི་ཡ་ཌྲོ་བེག་ཆེན་མོ་ཞིག་འདུག། ཏེའི་ཕི་ཡ་དེ་རིང་ལ་དྭགས་སི་ཕི་ཡ་ཨེམ་པི་ཅིག་ཅིག་མེད། ཨེམ་པི་50འི་སཔ་པོར་ཐོབ་སྟེ་ནོག། ང་ཏང་སི་ཊེཊ་ཧུཌ་ནང་ཨི་ཚང་མའི་ཕི་ཡ། ཏེ་ནེ་མི་མང་ལ་ཞུ་བ་བཞིན་དག་ས་ཨིན་ནང་འུ་ཡ་མང་པོ་སྤེལ་ཁན་ཡོང་འདུག། ཐེ་ཚོམ་མང་པོ་སྤེལ་ཁན་ཡོང་འདུག། ཏེ་ཚང་མ་མ་ཉན་ན་ང་ཏང་ར་ལི་ཌར་ཨེ་པེགས་བོ་ཌི་ཨིན་འགྲོ་ཀེ་ཌི་ཨེ་ཨིན་འགྲོ་ཡ་དག་ས་ཚུགས་པ་སྲིད་དི་ན་བཞུགས་ཁན་འུ་སྐྱོང་ཚང་མས་ཁོང་ལ་ཡ་ཏོ་ཅོས་ཏེ་ཏེ་ནེ་ཨི་དོན་རྩ་བ་ནེ་ག་ཚང་མས་ཕྱོགས་སྐྱོར་ཅོ་ཅེས་ཡང་རེ་བ་ཅོ་ཨིན། ཏེ་ནེ་ཡོང་ཅེས་ཅན་ནི་ཏུས་སི་ན་ཏེ་ནེ་པར་ལི་མེནཊ་ཏི་ན་ལ་དྭགས་སི་སྐོར་ལ་གན་ཊ་2་ནང་ཕེད་ཌིས་ཀ་ཤན་ཅོ་ཨིན། ཏེ་ཚང་མ་ལ་ཇུ་ལེ། ཐུགས་རྗེ་ཆེ།